ཚང་མ་ལ་ཇུ་ལེ། ཚང་མའི་སང་སྔོན་ལ་ངས་པྲེས་པ་ཉེ་ཞ་ཚང་མ་ཡི་ག་སྐྱོད་ཅེས་ལ་སྙིང་ཐག་པ་ནས་ཐུགས་རྗེ་ཆེ། བ་ཀི་ང་ཏང་ང་ཞེ་དེ་རིང་ང་ཏང་པྲེས་ཀོན་ཕ་རེན་སི་ང་ཞེ་བོར་ཅེས་སེ་ང་ཏང་མུ་དྡ་བོ་ཨིན་ན་ང་ཏང་ཨན་ཨེམ་པློའི་མེནཊ་ནང་རིཀ་རུཊ་མེནཊ་ང་ཞེ་རི་ལེ་ཊེཌ་ང་ཞེ་བོར་ཏེ་ཨིན། བ་ཀི་ཚང་མ་རྒྱུས་སུ་ནོག་ང་ཏང་ལ་དྭགས་ལ་དབུས་གཞུང་མངའ་སྡེ་ཡང་ན་ཡུ་ནི་ཡན་ཊེ་རི་ཊོ་རི་ང་ཏང་ཚད་ཐོབ་སྟེ་ད་ཨལ་མོསཊ་ང་ཏང་ལོ་བཞི་ང་ཏང་ཆ་ཀི་ཨིན་ནོག་ཨིན་ན་5th་ཨོ་གསྟ་ནས། མ་གར་ཨིན་ནའང་ཨི་ལོ་བཞི་དབུས་གཞུང་མངའ་སྡེ་ན་ཚང་མའི་སང་ང་ཏང་མི་འོས་པ་ཚང་མའི་སང་ཨིན་ཇས་ཊིས་སོང་སྟེ་ཡོད་ན་ང་ཏང་ལ་དྭགས་པ་ཡུཐ་གུན་ཏེ་ནང་ན་ང་ཏང་ཚེ་ཕིད་མེད་ཁན་ནི་ཨན་ཨེམ་པློའིཌ་ཡུཐ་ཉམ་པོ་ང་ཞ་སོང་། ཅི་ཕི་ཞུ་ཡོད་ན་དེ་རིང་ང་ཏང་ལོ་བཞི་ང་ཏང་ཆད་དང་དེ་རིང་ཚེག་པེག་ང་ཏང་སི་ཝིལ་ཌི་པཱརཊ་མེནཊ་ཅིག་གི་ནང་པར་མ་ནེནཊ་ང་ཏང་ཇོའི་ནིང་ཅིག་ཅིག་ག་ང་ཏང་དེ་རིང་མ་སོང་། ཨིན་ན་ང་ཏང་ལ་དྭགས་པུ་ལིས་སི་ང་ཏང་130་དོ་སོ་དེ་རིང་ང་ཏང་པོསཊ་ག་ང་ཏང་ཇོའི་ནིང་ཆ་ཅེས་ཤིག་མ་གཏོགས་ང་ཏང་སི་ཝིལ་ཌི་པཱརཊ་མེནཊ་ནང་དེ་རིང་ཚེག་པེག་ང་ཏང་ཅིག་ཅིག་གང་བིལ་ཀུལ་ང་ཏང་མ་སོང་ལེ། ང་ཏང་སེ་བ་ཨིན་ན་ང་ཏང་ཀོན་ཊྲེཀ་གི་ང་ཏང་བེ་སིས་ཤིག་གི་ཀ་མ་ནེ་ང་ཏང་དེ་རིང་ཚེག་པེག་ཅིག་ཅིག་ང་ཏང་མ་སོང་། ཏེ་ཕི་ང་ཏང་ཡུཐ་ང་ཞ་ལ་དྭགས་པ་ཡུཐ་ང་ཏང་ཨན་ཨེམ་པློའིཌ་ཏེ་ནང་ནང་ཚང་མའི་ནང་མ་ཧྲན་ཏེ་ཨེང་གར་ནང་མ་ཧྲན་ཏེ་ང་ཏང་ཧྲོ་ང་ཏང་དེ་རིང་ཡོད་དེ་ནོག་ལེ། ཏེ་ནེ་ཏེ་ཕི་ང་ཞེ་དེ་རིང་ངེ་ཞེ་ཨིན་ན་མ་དི་ཡམ་པོ་གྱུད་ཏེ་ལ་དྭགས་སི་ང་ཏང་ལེབ་ཊེ་ནེནཊ་གོ་ཝར་ནར་ནང་ཏང་སྟེ་ང་ཏང་སེཀ་རེ་ཊ་རིས་ནང་ཏང་སྟེ་ང་ཏང་ཡུ་ཊི་སེཀ་རེ་ཊ་རི་ནང་ཏང་སྟེ་ཨེམ་པི་སབ་ནང་ཀའུན་སིལ་ནང་ཚང་མ་ཞུ་བ་ང་ཏང་ཏེ་ན་ཕུལ་ལ་ལེ་ང་ཞེ་ཨིན་ན་མི་ཌི་ཡམ་པོ་གྱུད་ཏེ་ལ་དྭགས་སི་ནང་ང་ཏང་ཨི་རིཀ་རུཊ་མེནཊ་པོ་མ་ཧྲན་ཏེ་ཌི་ལེ་སོང་སྟེ་ནོག་མ་ཏེ་ནང་ནང་ཨན་པྲེ་སི་ཌེནཊ་ང་ཏང་ཌི་ལེ་སོང་སྟེ་ནོག་སམ་རག་ཨི་ངོ་ནི་ཀ་ཙ་པིག་ང་ཏང་སྤིཌ་ཨབ་མཛད་དེ་ཝར་ཕུ་ཊི་ཀ་ང་ཏང་ཨི་ཨེག་སར་སའིཛ་གུན་ཅོ་གོ་ཤེས་སི་ང་ཏང་ཟ་རུ་རད་དེ་རིང་ང་ཏང་མཐོང་དུག། ཅི་ཕི་ཞུ་ན་ལོ་བཞི་ང་ཏང་མི་མི་ཚེ་ཞིག་གི་ནང་ཀམ་མེ་ནོག་ང་ཏང་ག་བེ་ན་དེ་རིང་ང་ཏང་ཀོ་ལེཇ་ཐོན་ཏེ་ཡུ་ནི་ཝར་སི་ཊི་ཡང་ཨལ་མོསཊ་ཐོན་ཀི་ཤ་ནོག་ལོ་བཞི་གི་ནང་ལོ་བཞི་ནང་ཀོ། ཏེ་ཕི་ང་ཏང་མ་ཧྲན་ཏེ་ཌི་ལེ་སོང་སྟེ་ནོག་ཏེ་ཕི་ཨི་ངོན་སྤིཌ་ཨབ་ང་ཏང་མཛད་ཞུས་ཏེ་ང་ཞེ་ཞུ་བ་ཕུལ་ཨིན། ཏེ་ནེ་དེ་རིང་འདི་ཀ་ང་ཞེ་པོའིནཊ་གསུམ་ཅིག་ང་ཏང་པོའིནཊ་གཉིས་གསུམ་ཅིག་ང་ཞེ་ཧའི་ལའིཊ་ང་ཏང་ཅོ་ཨིན་སམ་རག་ཚང་མའི་སང་སྔོན་ལ་ད་ང་ཏང་ཨོ་ཕི་སར་རི་པོསཊ་ང་ཏང་ལ་དྭགས་སི་ནང་གེ་ཛེ་ཊེཌ་རི་པོསཊ་པེ་ཀ་དེ་རིང་ཚེག་པེག་མ་ཧྲན་ཏེ་ཌི་ལེ་སོང་སྟེ་ཡོད་ན་གེ་ཛེ་ཊེཌ་རི་པོསཊ་པེ་ཀ་ང་ཏང་སོང་སྟེ་ནོག་ག་ལེ། དེ་རིང་ཚེག་པེག་ཡུ་ཊི་ལ་དྭགས་སི་ནང་ང་ཏང་གེ་ཛེ་ཊེཌ་པོསཊ་སི་ཀ་རིཀ་རུཊ་མེནཊ་ད་ཆོ་རོ་ང་ཏང་ཌི་པཱརཊ་མེནཊ་ཅིག་ཅིག་གི་དེ་རིང་ཚེག་པེག་པར་མ་ནེནཊ་ང་ཏང་རིཀ་རུཊ་མེནཊ་རུལ་ང་ཏང་བིལ་ཀུལ་ང་ཏང་མ་ཡོངས་ལེ། མ་གར་ཨིན་ན་ང་ཏང་ཊེན་ཊེ་ཊིབ་ང་ཏང་ཌི་པཱརཊ་མེནཊ་གསུམ་བཞི་ཞིག་གི་ང་ཏང་རིཀ་རུཊ་མེནཊ་རུལ་ང་ཏང་ཡོང་ཅེས་ཤིག་མ་གཏོགས་པར་མ་ནེནཊ་ང་ཏང་ཨེག་རིཀ་རུཊ་མེནཊ་རུལ་དེ་རིང་ཚེག་པེག་གེ་ཛེ་ཊེཌ་ལེ་ཝེལ་ལི་ང་ཏང་ཅིག་ཅིག་གང་བིལ་ཀུལ་ལི་མ་ཡོངས་ང་ཏང་ལེ། ང་ཏང་ཅི་ཕི་ང་ཏང་ཨི་ཙམ་ཞིག་ཌི་ལེ་ཅོས་ཏེ་ང་ཏང་ཚང་མ་མཐོང་སྟེ་ནོག་ཨོ་ནེ་རེ་བལ་ལེབ་ཊེ་ནེནཊ་གོ་ཝར་ནར་ང་ཏང་བི་ཌི་མི་ཤི་ར་སབ་བི་ང་ཏང་ཧར་ཇ་ག་མཐོང་སྟེ་ནོག་ང་ཞེ་ཨེག་delay free delivery of governance ང་ཏང་སྤེ་ར་སལ་ལ་ནོག། མ་གར་ཨི་བི་ན་མ་ཧྲན་ཏེ་ཌི་ལེ་སོང་སྟེ་ནོག། ཏེ་ནང་ན་ང་ཏང་ན་ནིང་ཨོག་ཊོ་བར་རི་ནང་ཨོ་ནེ་རེ་བལ་པྲེ་སི་ཌེནཊ་ཨོཕ་ཨིན་ཌི་ཡ་ང་ཏང་ཡུ་ཊི་ལ་དྭགས་ཀྱི་ལེབ་ཊེ་ནེནཊ་གོ་ཝར་ནར་ལ་པ་ཝར་བང་ཌེ་ལི་གེཊ་ཅོས་ཏེ་ནོག། ང་ཏང་རིཀ་རུཊ་མེནཊ་རུལ་གུན་ང་ཏང་ཕ་རེམ་མཛད་ཅེས། ད་ཏེའུ་ཅོས་ཏེ་ཡང་དེ་རིང་ཡང་ལོ་ཆ་ཅིག་ང་ཏང་ཆ་ཀི་ཞིག་ང་ཏང་རིཀ་རུཊ་མེནཊ་རུལ་ཅིག་ཅིག་ཡོང་ཅེས་སི་ཕི་ཡ་གོ་རད་ན་ཏེའུ་ཏན་ཏན་ལ་ལ་དྭགས་པ་ཡུཐ་གུན་ཏེ་ནང་ནང་གེ་ཛེ་ཊེཌ་ང་ཏང་ཨེས་པི་རེནཊས་གུན་ག་ལོ་མང་པོ་ནེ་ཕར་ལ་པྲི་པེ་རེ་ཤན་ང་ཏང་ཅོ་ནི་ཡོད་པིན། ཁོང་ནང་ཉམ་པོ་མ་ཧྲན་ཏེ་ང་ཏང་དེ་རིང་ཨིན་ཇས་ཊིས་ང་ཞ་སོང་སྟེ་ནོག་ང་ཏང་སམ་རག་ག་ལེ། ཏེ་ཕི་ཡ་རིཀ་རུཊ་མེནཊ་རུལ་གུན་ང་ཏང་མགྱོགས་པ་ནང་མགྱོགས་པ་སྤིཌ་ཨབ་ང་ཏང་མཛད་དགོས། ང་ཞེ་རི་པྲེ་ཛེན་ཊེ་ཤན་ཧར་ལེ་ཝེལ་ལི་ཀ་ང་ཞེ་ཏང་སྟེ་ཞུས་པིན། བཊ་སི་ཊིལ་ང་ཏང་མ་ཧྲན་ཏེ་ཌི་ལེ་མཛད་དུག། ཏེ་ཕི་ཡ་ང་ཏང་ཌི་ལེ་མཛད་མ་དགོས། གེ་ཛེ་ཊེཌ་རིཀ་རུཊ་མེནཊ་རུལ་བོ་ང་ཏང་མགྱོགས་པ་ནང་ཅོས་ཏེ་རིཀ་རུཊ་མེནཊ་ང་ཏང་མགྱོགས་པ་ཆ་དགོས། ལ་དྭགས་སི་ནང་ད་གི་ང་ཏང་ཐའུ་ཟེནཌ་ཨོཕ་ཨེས་པི་རེནཊས་ང་ཏང་ཡོད་ཀྱག་གེ་ཛེ་ཊེཌ་རི་ཁོང་ཉམ་པོ་ང་ཏང་མ་ཇས་ཊིས་ང་ཏང་པྲོ་ཝའིཌ་ང་ཏང་ཅོ་ཉན་ཨིན། ཏེ་ཕི་ཡ་གེ་ཛེ་ཊེཌ་པི་ཀ་ཐག་ཆད་དེ་ང་ཏང་མགྱོགས་པ་རིག་ང་ཏང་ཅོ་དགོས་སམ་རག། ང་ཞེ་གོ་མ་ནེ་ཕར་ལ་ཞུས་པིན། Right from the inception ནམ་ཡུ་ཊི་ཐོབ་པ་ནེ་ཕར་ལ་ང་ཞ་ལ་དྭགས་ལ་སེ་པ་རེཊ་ང་ཞ་པབ་ལིག་སར་ཝིས་ཀོ་མི་ཤན་ང་ཞ་ཅོས། ཏེ་མ་ནེ་ང་ཞ་ཇམ་མུ་ཁ་ཤུལ་ང་ཞ་པབ་ལིག་སར་ཝིས་ཀོ་མི་ཤན་ཉམ་པོ་ང་ཏང་ཕེ་མི་ལི་ཡར་ནང་ཨེགས་པོ་ཇར་ང་ཏང་ཡོད་དེ་ནོག། ནམ་ང་ཏང་ཀེ་ཨེ་ཨེས་ནང་ཀེ་པི་ཨེས་སི་པྲི་པེ་རེ་ཤན་ཅོས་ཟ་ནེ་ཏེའུ་ཉམ་པོ་ཊའི་ཨབ་ཅོས་ཟེར་པིན། ང་ཞ་ཏེ་ནེ་ཕར་ལ་བ་ཏེ་བང་མ་ནེ་མ་ཅོས། དག་ས་ཡུ་པི་ཨེས་སི་ང་ཏང་ཅོས་ཏེ་ནོག། ང་ཏང་ཏེ་ཕི་ཡ་ད་སུ་བོརཌ་པོ་ག་ཟུག་ཞིག་སུ་ཉམ་པོ་ཅོ་དང་མར་མགྱོགས་པ་ནེ་མགྱོགས་པ་ང་ཏང་རུལ་གུན་གྲུབས་ཏེ་རིཀ་རུཊ་མེནཊ་ནི་པྲོ་སེས་པོ་དག་ས་ང་ཏང་མཛད་དགོས་ཤེས་སི་མ་ཧྲན་ཏེ་དེ་རིང་ང་ཏང་ཁག་ཅན་ང་ཏང་གྱུར་ཏེ་དུག་སམ་རག། ཏེ་ཕི་ཡ་གེ་ཛེ་ཊེཌ་པོ་ང་ཏང་ཅི་ཕི་སང་མགྱོགས་པ་མགྱོགས་པ་ང་ཞ་མཛད་དགོས་ང་ཏང་ཟེར་ཁན་ནི་ང་ཞེ་ཞུ་བ་བོ་ང་ཞེ་མེ་ཌི་ཡམ་གྱུད་དེ་ང་ཞ་ཕུལ་ལད་ལེ། ནམ་བར་2་ང་ཏང་པ་ཏ་ནོག་ད་སབ་བོར་ཌི་ནེཊ་ང་ཏང་ད་སབ་བོར་ཌི་ནེཊ་པེ་ན་ཨི་ཙམ་ང་ཏང་ལ་ཀ་ཞིག་སོང་སྟེ་ང་ཏང་ལུས་ཏེ་དུག། ག་བེ་ཞག་སྟེ་ང་ཞ་གེ་ཛེ་ཊེཌ་པོ་ཁོ་རང་ང་ཏང་རྗེད་ཅུག་སེ་ང་ཞ་མེད་ཡ་ལེ། ང་ཏང་རྒྱུས་སེ་ནོག། ན་ནིང་ནེ་ཕར་ལ་རིཀ་རུཊ་མེནཊ་སོང་སྐྱག་ད་ཌོ་ཀུ་མེནཊ་ཝེ་རི་ཕི་ཀེ་ཤན་ཀྱ་ཀྱ་ནི་བ་དེ་རིང་ཚེག་པེག་ཕའི་ནལ་རི་ཛལཊ་ཅིག་ཡོངས་ཏེ་ཨ་ཅི་ཨེག་པོསཊ་པོ་བི་ཡ་དེ་རིང་ཚེག་པེག་ང་ཏང་རིཀ་རུཊ་མེནཊ་སོང་སྟེ་ཇོའི་ནིང་ང་ཏང་མ་སོང་ལེ། ཚང་མའི་སང་སྔོན་ལ་ང་ཞ་སོང་མིན་དེ་ཞག་ང་ཏང་ཨེས་ཨེས་སི་ང་ཏང་797་པོསཊ་གའོ་ང་ཏང་ན་ནིང་ཌི་སེམ་བར་རི་ནང་ང་ཏང་སོང་བིན་ལེ། ཨི་ཡ་ཟུག་པོ་ང་ཏང་2021་ནི་ཌི་སེམ་བར་རི་ནང་ཨེས་ཨེས་སི་ཡ་ང་ཏང་797་ནི་པོསཊ་པོ་རེ་ཕར་མཛད། ད་དེ་རིང་ང་ཏང་ལོ་གཉིས་ང་ཏང་ཆ་ཀིན། ཏེ་རིཀ་རུཊ་མེནཊ་པྲོ་སེས་པོ་ང་ཏང་ད་རུང་ ང་ཏང་ཀམ་པི་ལིཊ་མ་ཆ་དེ་རིང་ང་ཏང་ལད་ཀ་ཡི་སོང་སྟེ་ལུས་སེ་ནོག། ལོ་གཅིག་ཅིག་ན་ཕར་ལ་ང་ཏང་ཁག་ཅན་ཏན་ཏན་ཏེ་བོ་པྲོབ་ལེམ་ཅིག་ཡོད་པིན། ང་ཏང་ཨི་ཨི་ཤུ་བོ་ང་ཏང་ཀོརྚ་ལ་ལེབས་སེ་སབ་ཇུ་ཌིས་ང་ཏང་སོང་སྟེ་ཡོད་པིན། ད་དག་ས་སབ་ཇུ་ཌིས་སང་ང་ཏང་མེད་ཁན་སོང་སྟེ་ནོག། དང་ང་ཏང་ཨོ་ནར་བལ་ཧའི་ཀོརྚ་ང་ཏང་ཨེག་ཌི་བི་ཞ་ནལ་བེན་ཆ་གི་ང་ཏང་16་ཇུན་ལ་ཨེག་ཕའི་ནལ་ང་ཏང་ཧི་ཡ་རིང་བོ་ང་ཏང་དང་ཅོས་ཏེ་ནོག། ག་བོའི་ཀ་ནེ་ད་SSC་རི་ལེ་ཊེཌ་ང་ཏང་ཀོརྚ་ན་ཅང་ཨི་ཤུ་མེད་ད། ཏེ་བོ་ཀྲིས་ཊལ་ཀི་ལི་ཡར་སོང་སྟེ་ནོག། ང་ཏང་ཏེ་ཨེག་ཛམས་བོ་ཏེ་རི་ཛལ་བོ་ང་ཏང་མགྱོགས་པ་ད་སི་པིཌ་ཨབ་ཅོས་ཏེ་ང་ཏང་ཀོན་ཌག་མཛད་དགོས་སམ་རག། ཡང་དེ་རིང་ནང་ཞག་མ་20་ཞིག་སོང་ཚར། ཀོརྚ་ཕའི་ནལ་ང་ཏང་པྲོ་ནའུན་སི་མེནཊ་ཧི་ཡ་རིང་བོ་ཡོངས་ཏེ་ཡང་ད་རུང་ང་ཏང་ཌི་ལེ་ཅོ་ཁན་ཙོགས་མཐོང་དུག། ཅི་ནང་མན་ནང་ད་ང་ཞེ་ཡུཐ་མང་པོ་ང་ཞེ་ཨོ་ནར་བལ་LG་སབ་ནང་MP་སབ་མང་པོ་ཐུགས་ཏེ་ང་ཞེ་ཨིན་ན་ཨི་ཤུས་ང་ཞེ་བོརས་པིན། ག་བོའི་ནང་ཁོང་ང་ཞེ་ཨེ་ཤུ་རེནས་སལ་ཟིན་ན་ཨེནཌ་ཨོཕ་ཇུ་ལའི་ཚེག་པེག་ཁོང་ང་ཏང་ཨི་རི་ཛལ་གུན་མགྱོགས་པ་སི་པིཌ་ཨབ་ཅོས་ཏེ་ཌི་ཀླེར་ཅོད་ང་ཞེ་མོལ་ལ་རག། ཏེ་ཀ་ང་ཞེ་མ་རེ་བ་ཨིན། ང་ཞེ་མ་པོ་ཟི་ཊིབ་ལི་ང་ཞེ་ཨི་ང་ཞེ་ཀོན་སརན་གུན་རི་ཛར་ཝེ་ཤན་གུན་ཁོང་ནེནས། ཏེ་བོ་ང་ཞེ་རེ་བ་དག་ཨིན་ན་ཇུ་ལའི་ཨེན་ཌིང་ཚེག་པེག་ང་ཏང་ཨི་SSC་ང་ཏང་རི་ཀྲུཊ་མེནཊ་པྲོ་སེས་པོ་མགྱོགས་པ་ན་མགྱོགས་པ་མཛད་དེ་ང་ཏང་རི་ཛལ་བོ་ཌི་ཀླེར་ཅོ་ཅེས་སི་ང་ཞེ་མ་རེ་བ་མ་ཧྲན་ཏེ་ང་ཞེ་ཆེན་མོ་དག། ཏེ་ཕི་ཡ་ཡང་སྐྱར་ང་ཞེ་ཨོལ་ལ་དྭགས་ང་ཞེ་ཨན་ཨེམ་པློའིཌ་ཡུཐ་ཚང་མའི་སི་ཊུ་ཌེནཊ་ཀོ་མིའུ་ནི་ཊི་ཚང་མའི་བི་ཧཱཕ་བེ་ཀ་ཨོ་ནར་བལ་LG་སབ་ནང་MP་ནང་ཀའུན་སིལ་གུན་ལ་ང་ཞེ་མ་ཞུ་བ་ཕུལ་ལད་མ་སྙིང་ཐག་པ་ནེ་ད་དེ་རིང་ང་ཞེ་མ་ཨ་ཀ་སོང་སྟེ་ཌལ་བུད་དེ་མ་ཨི་ཙམ་ཌི་ལེ་སོང་སྟེ་ང་ཞེ་ཌལ་བུད་དེ་ང་ཞེ་ཞུ་ཡོད། པི་ལིས་ང་ཏང་ཨི་རི་ཀྲུཊ་མེནཊ་ང་ཏང་པྲོ་སེས་གུན་ང་ཞེ་སི་པིཌ་ཨབ་མཛད་ཞུ་ཅེས་ཨིན། ཨི་ཝར་ཕུ་ཊིང་ཀ་མཛད་ཞུ་ཅེས་ཨིན། ཡང་ཤུ་རུ་ཨད་ན་ཕར་ལ་ང་ཞེ་ཏེ་བོ་ཟེར་སྤིན། SSC་ན་ཨི་ཙམ་ཞིག་ང་ཏང་ལྟ་ད་ལེ། ལོ་གཉིས་སི་ང་ཏང་པེན་ཌེན་སི་ཨེ་ཝ་རེཇ་པེན་ཌེན་སི་ང་ཏང་ནོ་ཊི་ཕི་ཀེ་ཤན་ན་བཏང་སྟེ་ཇོ་ཨིན་ནིང་ཚེག་པེག་SSC་ཡོང་དུག། ཏེ་ཕི་ཡ་གོ་མ་ན་ཕར་ལ་ཟེར་སྤིན་ང་ཞེ་SSC་ཡ་མ་སལ་ཀམ་སེ་ཀམ་སབ་ཨོར་ཌི་ནེཊ་པོ་ང་ཏང་རང་རང་སྐྱོང་ཚོགས་པ་གཉིས་ཀ་མཛད་བཅུག་ཞུས་པིན། ང་ཞེ་རང་སྐྱོང་ཚོགས་པའི་ཨེཀྚ་གུན་ང་ཞེ་རུལས་གུན་ང་ཞེ་སི་ལེ་ཞུས་པིན། རང་སྐྱོང་ཚོགས་པ་ཨོལ་རེ་ཌི་སབ་ཨོར་ཌི་ནེཊ་ལེ་ཝལ་ཚང་ཀའི་ཀ་ཅ་ཧེ་ཌི་བི་ཞ་ནལ་ཨིན་འགྲོ་ཅ་ཧེ་སི་ཊེཊ་ཨིན་འགྲོ་ཅ་ཧེ་ང་ཏང་ཌིས་ཊ੍రిཀ་ཚང་ཀའི་ལེ་ཝལ་ལི་ཀ་རི་ཀྲུཊ་མེནཊ་ཅོ་ཅེས་སི་ང་ཏི་ཀའུན་སིལ་བོ་ཨོལ་རེ་ཌི་ཨེམ་པ་ཝར་དུག། ང་ཏང་ལེ་རུལ་ཅོ་ཅེས་ནང་ཨེག་ཛམ་ཀོན་ཌག་ཅོ་ཅེས་ཅི་ཚང་མའི་ནང་ཨེམ་པ་ཝར་དུག། ཏེ་ནང་ཨེགས་པློར་མཛད་དེ་ཨིན་ན་ཨེཀྚ་གུན་ང་ཏང་ཨེགས་པློར་མཛད་དེ་ང་ཞེ་ཇོའིནཊ་བོརཌ་ཅིག་ཌི་བི་ཞ་ནལ་ནང་སི་ཊེཊ་ཀེ་ཌར་ཨི་ཕི་ཡ་ཀའུན་སིལ་གཉིས་ཀ་དུག་སྟེ་མཛད། ཏེ་བོའི་ཀ་ང་ཞེ་ཨེགས་པར་ཊིས་སང་ཡོད་དེ་ནོག། ཨེགས་པོ་ཇར་སང་ཡོད་དེ་ནོག། སབ་ཨོར་ཌི་ནེཊ་པོ་མཛད་ཉན་ཅེས་སུ་ནོག་ཞུས་ཏེ་ཚེར་གཅིག་ཚེར་གཉིས་མན་ད་ལོ་བཞི་སོང་ཟེར་རེ་ཟེར་རེ་ང་ཏང་དུག་སེ། མ་གར་ཏེ་ངོ་ནི་ཀ་དེ་རིང་མ་ན་ཉན་ཁན་ཅིག་མ་མི་རུག། ང་ཞེ་ཡང་སྐྱར་ང་ཞེ་མ་དེམ་གྱུ་ཏེ་ཞུ་ཡོད། ང་ཏང་ཨ་གེན་ཞུ་ཞུ། SSC་ཡ་མ་སལ་SSC་ཡ་སལ་ན་ཙམ་ཞིག་ང་ཏང་པྲོབ་ལེམ་ཡོང་དུག། ང་ཏང་ཨེག་ཛམ་སེན་ཊར་བོ་གང་མ་ཕི་ལོག་ལྡི་ལི་ཅན་ཌི་གར་ལ་ཐལ་ཅེས་ཨིན་འགྲོ། ལ་དྭགས་ལ་ང་ཏང་CBT་ཀམ་པིའུ་ཊར་བེསཌ་ང་ཏང་ཨེག་ཛམ་ཀོན་ཌག་ཅོ་ཅེས་སི་ཨིན་ཕྲ་སི་ཊྲག་ཅར་མི་རུག། ང་ཏང་ཨེཊ་ཨེ་ཊའིམ་300་ཅིག་མེ་ནེ་ང་ཏང་ཨིན་ཊ་ཡར་ལ་དྭགས་གང་མེ་ནེ་ཨེ་ཀོ་མོ་ཌེཊ་ཅོ་ཉན་ན་མི་རུག། ཨིན་ན་30,000་ཨེབ་ལི་ཀེནཊ་སོང་དུག། ཏེ་ཕི་ཡ་ང་ཏང་99%་བོ་ང་ཏང་ཕི་ལོག་ག་ཨེག་ཛམ་ཨི་ཕི་ཡ་ང་ཏང་ཆ་དགོས་དུག། ཆ་ཉན་ཁན་ཅིག་ཆ་འགྲོ་ག་ཕི་ནན་ཤ་ལི་ཝེ་ལིཌ་འགྲོ། ཨ་རུ་དུག་སེ་པྲོབ་ལེམ་ཆ་རུག། སི་ཀྱུ་རི་ཊི་པྲོབ་ལེམ་ཆ་རུག། བས་སི་པྲོབ་ལེམ་ཆ་རུག། ཡང་ཨེག་ཛམ་མང་པོ་མིས་ཆ་རུག། པྲོབ་ལེམས་ཨོ་ཝར་པྲོབ་ལེམས་ང་ཏང་ཡོང་དུག་ཞུ་ཅེས་ཨིན། དེ་རིང་ང་ཏང་ཡུ་ཊི་ལ་དྭགས་སི་ནང་6000་ཀ་རོར་རེ་དེ་རིང་བ་ཇེཊ་ཨི་སྤེ་ར་ཏང་ན་ཀམ་སེ་ཀམ་ང་ཏང་CBT་ད་ལོ་བཞི་སོང་སྟེ་ནོག། ཏེ་ཙོགས་ཤིག་ང་ཏང་ཨིན་ཕྲ་སི་ཊྲག་ཅར་ཅིག་ང་ཞ་ཌེ་ཝེ་ལོབ་ཅོ་ཉན་ཅེས་སུ་ནོག་སམ་མ་རག། ཏེ་འོ་མཛད་དགོས་ང་ཏང་ཞུ་ཡོད་ལེ། ཏེ་ཕི་ཡ་ང་ཏང་ཙམ་ཞིག་ཉན་ནང་ང་ཞེ་SSC་ཡང་ཨིན་ཕིའུ་ཅར་ཨ་གེ་སལ་ཨིན་དུག་ཅེས་ཨིན་ན་ཏེ་ནེ་CBT་ང་ཏང་ཨིན་ཕྲ་སི་ཊྲག་ཅར་བོ་ལ་དྭགས་ཁོ་རང་ང་ཞེ་སེཊ་ཨབ་ཨེས་ཊེབ་ལིཤ་ང་ཏང་ཌེ་ཝེ་ལོབ་མཛད་དགོས་ང་ཏང་ཞུ་ཡོད། ཏེ་ནེ་ཏེ་བོ་མཛད་ད་མེད་ན་ཀ་ཏོ་ཏེ་ནེ་རང་སྐྱོང་ཚོགས་པ་ཁོ་རང་བོ་ཨོལ་རེ་ཌི་ང་ཏང་ཨིམ་པ་ཝར་ཡོད་དེ་ནོག། ཨི་ལེ་ཝལ་ཚང་ཀའི་ཀ་ཨེག་ཛམ་ཀོན་ཌག་རུལ་ཅོ་ཅེས་སི་ང་ཞེ་ཨི་བོ་ཨེགས་པློར་མཛད་དེ་SSC་ཡ་མ་སལ་ལ་ང་ཞེ་ཨིན་ན་རུ་ང་ཏང་ཀམ་སེ་ཀམ་ཌི་བི་ཞ་ནལ་ང་ཏང་ཌིས་ཊྲིཀ་ཀེ་ཌར་བོ་ང་ཞེ་ཨིན་ན་རུ་ཨེག་ཛམ་བོ་ཀོན་ཌག་མཛད་དགོས་ང་ཏང་ཞུ་ཅེས་ཨིན་ཡ་ལེ། ཨིན་ན་ང་ཞེ་སྤེ་ར་གཉིས་པོ་ཞུ་ཅེས་སི་ཕི་ཡ་དེ་རིང་ང་ཞ་ལ་དྭགས་ཨན་ཨེམ་པློའིཌ་ཡུཐ་ཨེ་སོ་སི་ཨེ་ཤན་ནང་གེ་ཛེ་ཊེཌ་ཨེས་པི་རེནཊ་ཚང་མའི་སྟེང་ན་ཞུ་བ་ཕུལ་ལད། པི་ལིས་ཨི་བོ་སྤིཌ་ཨབ་མཛད་དེ་སྙིང་ཐག་པ་ནེ་ཞུ་ཡོད། གལ་ཏེ་ཅོ་མེད་ན་ང་ཞེ་ཇུ་ལའི་ཨིན་ན་ཨེན་ཌིང་ཚེག་པེག་ང་ཞེ་ཌེཌ་ལའིན་ཅིག་ང་ཞེ་ཨིན་ལེ། ཏེ་ནེ་ཨོ་གསྟ་ནེ་ཕར་ལ་ཏན་ཏན་ལ་ལ་དྭགས་པ་ཡུཐ་གུན་ནེ་དེ་རིང་མ་ཧྲན་ཏེ་ཧྲོ་དུག། ད་དེ་རིང་མ་ཧྲན་ཏེ་ཁྲག་རླུང་དུག་ག་ད་གྲའུནཌ་ནི་ཀ་བིང་ཟེར་ན་ཏེ་ནེ་ཐའུ་ཟེནཌ་སི་ནང་བིང་ཅེས་དུག། ཏེ་ནེ་མ་ཧྲན་ཏེ་ཡང་ལོ་ཨེནཌ་ཨོར་ཌར་པྲོབ་ལེམ་ཆ་འགྲོ་ཅི་ཆ་འགྲོ་ནིག་ང་ཞ་རེས་པོན་སི་བལ་མ་གར་ཆ་མེད་ན་ཕྲུ་གུ་ཚང་མ་ལ་ཆ་རོ་ཏེ་ནོག། དེ་རིང་ནོ་ཀྲི་མེད་ད་ག་རུ་ག་རུ་ཆ་དུག་ཕྲུ་གུ་ཚང་མ་ང་ཞ་ཚང་མ་པ་ཏ་ནོག། ཏེ་ཕི་ཡ་ང་ཞེ་ཨོ་གསྟ་ནེ་ཕར་ལ་ནིག་ཏེ་ནེ་མུ་མེནཊས་གུན་ང་ཞེ་ཐག་ཆད་དེ་ཧྲུལ་ཅེས་སི་ཀོ་ཤིས་ཨིན། མ་གར་ང་ཞེ་མཛད་ད་མེད་ན་ཏེ་ནེ་ཇུ་ཇུ་གོ་མ་ང་ཞེ་ཨིན་ན་ཇུ་ལའི་ཨེན་ཌིང་ཚེག་པེག་ང་ཞེ་པྲོ་སེས་གུན་ཨེཊ་ལིསཊ་ང་ཏང་ཤུ་རུ་མཛད་ཞུ་ཅེས་ང་ཞེ་མ་ཌི་ཡམ་གྱུད་དེ་ང་ཞ་ཞུ་བ་ཨིན། ཐུགས་རྗེ་ཆེ། ང་ཞ་ཚང་མ་སྐྱོད་ཅེས་ལ། Thank you so much.